ເດີພີ່ນ້ອງ ກ້ອງໜ້າລົດ ກ້ອງໜ້າລົດ ຜູ້ເສຍຊີວິດໃນລົດຕຳນີ້ເດີພີ່ນ້ອງ ລົດຊົນນີ້ນະ ເຫັນບໍ່ ຊົນເອົາເລີຍເດີພີ່ນ້ອງ ຕັ້ງຊົນເລີຍ ຕັ້ງຊົນເລີຍອັນນີ້ ໂອ້ຍ ຂັບລົດແບບນີ້ ເຂົາຈັບໄວ້ຢູ່ບໍ່ ເຂົາຈັບໄວ້ຢູ່ບໍ່ ເອີ ບໍ່ໄດ້ມີ ເອີ ມັນກໍຊິນອນຢູ່ເນາະ ມັນກໍຊິເສຍເນາະ ເອງກໍບໍ່ໄດ້ໄປທາງໃດ ວ່າແມ່ນຢູ່ ນີ້ ໂທດນ້ອຍເປັນໂທດໃຫຍ່ເດ້ນີ້ນະ ເຮົາຄືວ່າໄປນຳກັນນີ້ເນາະ ໄປນຳກັນສອງລ່ອງ ສອງລ່ອງໄດ້ຈັ່ງບໍ່ຫັກ ອໍ ອັນນັ້ນແຫຼະ ຈັ່ງວ່າ ແນວໃດຈັ່ງວ່າ ທາງໂຄດໂລກເລີຍ ຈຶ່ງບໍ່ມີລົດເວລາ ລົດບໍ່ໄດ້ແຊງຢູ່ນີ້ ຂີ່ທາງດຽວກັນ ເອີ ທາງດຽວກັນ ເອີ ແລ້ວເຈົ້າບໍ່ຫັກ ຈຶ່ງແມ່ນບໍ່ຫັກ ສຽງໂອ້ແລ້ວມັນຕື່ນເດ້ເນາະ ເອີ ຕື່ນຕົກໃຈແລ້ວເຮີ້ຍ ວ່າຂອງລົດແລ່ນນຳກົ້ນເນາະ ເຮັດໄດ້ຊະ ລົດກໍລົດໄວ ລົດອັນ ຈັກວ່າມັນຊ້າ ບໍ່ໄດ້ສວນໄດ້ຫຍັງ ຕາມເລີຍເນາະ ມັນຕາມເລີຍ ຂີ່ ລົດບໍ່ໄດ້ຄ່ອຍເນາະ ຂີ່ຕາມກົ້ນກັນ ຂີ່ຕາມກົ້ນມາ ບໍ່ ເຮົາຮູ້ມັນ ເວລາມັນມັກເກາະອັນນັ້ນ ເຮົາຄິດຢູ່ ຈົນສຽງຮ້ອງດັງຕໍ່ເຊີຍເນາະ ເຮົາຈະບໍ່ຮອດຍ່າງ ເພາະວ່ານະ ແທ້ເກາະທະນຸພຸກ ຈັ່ງໂອ້ຍ ລົດມັນກໍໄດ້ ໂອ້ຍ ແລ້ວກໍລົງນຳກັນ ບໍ່ ຍັງລົດທີ່ຊິໄປຖູລາວຢູ່ ລາວເສຍຊີວິດ ຄັນລົດບໍ່ຖູນີ້ ຄົງບໍ່ເປັນຫຍັງເນາະ ຢຽບເລີຍ ຕາຍເລີຍເນາະ ເອີ ເກີດອຸບັດຕິເຫດມັນບໍ່ງ່າຍ ເອີ ບໍ່ງ່າຍ ເຂົາບັງຄັບເດ້ ບໍ່ມີເຂົາໄປໄດ້ ຈະມີກ້ອງ ມາຄົບມາງານກັນພີ່ນ້ອງ ເຮືອນດີ ລົດຊົນ ແບບແລ່ນນຳກັນເນາະ ແລ່ນນຳກົ້ນມາ ເພິ່ນມາຊົນເລີຍ ເສຍຊີວິດຄາທີ່ເລີຍ. ສະແດງຄວາມເສຍໃຈມາອີກເທື່ອໜຶ່ງເນາະ ນຳຄອບຄົວຂອງເພິ່ນ ອາຍຸ 34 ປີພີ່ນ້ອງ ແລ່ນເລນດຽວກັນ ຜູ້ເສຍນະ ເພິ່ນວ່າຊິດຳເນີນການເອົາສົບມາພີ້ ຈັກຊິໄດ້ມາໄດ້ຫຼືບໍ່ ຫຼືວ່າຟັງເບິ່ງແນວໃດ ເພາະມັນກໍຕ້ອງມີຄ່າໃຊ້ຈ່າຍຫຼາຍຢ່າງເນາະ ຄັນບໍ່ມີເງິນມີຄຳນີ້ກໍບໍ່ໄດ້ເດ້ ຄືຊິເອົາມາກໍໄດ້ ຢູ່ຊຸມພອນພຸ້ນ ບໍ່ແມ່ນຊິໃກ້ ມາເກັບເງິນປະກັນໄພມື້ທີສອງເນາະ ຢູ່ເຮືອນດີ ຢູ່ເຮືອນແມ່ໃຫຍ່ໂທນະ ລູກສາວລາວຜູ້ລົດຊົນຢູ່ພຸ້ນແຫຼະພີ່ນ້ອງ ນີ້ນະລູກສາວ ລູກສາວຜູ້ເສຍຊີວິດນະພີ່ນ້ອງເອີຍ ນີ້ຍັງນ້ອຍໆນະ ຂອງກໍໄດ້ 6 ປີ ຊິບໍ່ໃຫ້ແມ່ໃຫຍ່ຊັອກແນວໃດເນາະ ເບິ່ງແດ່ນີ້ພີ່ນ້ອງ ນີ້ລູກສາວຫຼ້ານາງຜູ້ເສຍຫັ້ນແຫຼະ ໂດຍເອົາໂລດ ເອົາກິນ ສະບາຍດີປ້າລຸງ ນີ້ນະ ລູກສາວຫຼ້າລາວ ຜູ້ເສຍຊີວິດ ສຳບາຍດີພີ່ນ້ອງ ມາເກັບເງິນອີກເນາະ ມື້ທີສອງ ເກີດເຫດນະ ວັນທີ 16 ຍາມແລງ ມື້ນີ້ວັນທີ 17 ກໍປະກາດເນາະ ວ່າລາວເສຍຕົວແລ້ວ ແລະເຂົາເຈົ້າກໍຊິດຳເນີນການມາຢູ່ ວ່າຊິເອົາສົບມາພີ້ວ່າຊັ້ນນະ ແຕ່ວ່າຍັງຍາກວຽກ ຍາກຫຼາຍຢ່າງເນາະ ເພາະວ່າສົບກໍຢູ່ຊຸມພອນພຸ້ນ ກະ ເປັນກຳລັງໃຈໃຫ້ຄອບຄົວຂອງແມ່ໂທອີກເທື່ອໜຶ່ງເນາະພີ່ນ້ອງ ທີ່ໄດ້ເສຍລູກສຸດທີ່ຮັກເນາະ ຫຼືວ່າໄປທຳງານຫາເງິນເພື່ອຊິໄດ້ເງິນມາສ້າງຄອບຄົວຢູ່ດີຂຶ້ນ. ແຕ່ວ່າມັນເປັນແລ້ວ ເຮົາກໍໃຫ້ກຳລັງໃຈກັນພີ່ນ້ອງ. ຈັກລາວວ່າຄິດຮອດແມ່ ຄິດຮອດແມ່ລາວວ່າ ນ້ອຍໆນະ. ນີ້ແຫຼະພີ່ນ້ອງ ປ້າດາເດ້ເນາະ ປ້າດາເດ້ເນາະ ລາວເຄີຍມາເນາະ ປີນັ້ນນະ ແຕ່ເຮົາຍັງນ້ອຍ. ພໍ່ໃຫຍ່ພາມກໍມາໃຫ້ກຳລັງໃຈແມ່ໂທ ເປັນກຳລັງໃຈໃຫ້ແມ່ເອີຍ ຢູ່ນຳລູກນຳຫຼານເດີ. ເອົ້າ ພໍ່ໃຫຍ່ຂຽວ ມັນກໍຮູ້ຂ່າວຕິ ແຕ່ຂ່າວຄືໄວນີ້ ເຈົ້າຄືໄວແທ້ ໄວແລ້ວປັດຈຸບັນ ແມ່ໃຫຍ່ລາວນີ້ແຫຼະພີ່ນ້ອງ ນີ້ ຜູ້ນີ້ ຜູ້ເປັນແມ່ ຜູ້ເສຍຊີວິດນະ ອັນນີ້ເປັນນ້ອງ ນ້ອງລາວ. ເຫັນນະ ແນມຫາໃຜກໍບໍ່ເຫັນ ບໍ່ຈັກບໍ່ລະ ມັນ ໄວ້ຈັກກໍເປັນ ເອີ ຈັກຊິໃກ້ຊິທ່ຽງ ໃຜກໍບໍ່ໄດ້ຍິນຂ່າວເນາະ ເປັນທ່ຽງ ຍັງດຳເນີນການ ຊິວ່າຊິເອົາສົບມາພີ້ ມາເຮັດທຳພິທີຢູ່ບ້ານເຮົາເນາະ ເພາະວ່າຍາດເພິ່ນຍັງໄປເບິ່ງ ໄປປັ້ນແລ້ວເດ້ ເຮົາຢູ່ມາແຕ່ເຊົ້າ. ໂອ້ຍ ນີ້ທ່ານນີ້ບໍ່ນີ້ນະ ມັນເຂົາລະ ກໍກິນ ກິນ ເພິ່ນຍັງດຳເນີນການອັນນັ້ນມາຢູ່ ແຕ່ວ່າຊິມາທຳພິທີຢູ່ບ້ານເຮົາພີ້ ແຕ່ວ່າ ສາທຸ ໃຫ້ມາງ່າຍ ໄປງ່າຍ ມາງ່າຍ. ພີ່ນ້ອງລາວ ລູກຫຼານລາວຢູ່ພຸ້ນກໍຫຼາຍຄົນເນາະ. ນີ້ແຫຼະ ແມ່ໃຫຍ່ ບາດນີ້ລາວກໍຢູ່ກັບຫຼານສາມຄົນບາດນີ້. ຮັບເດີ ຮັບເດີ ຢ້ານເຂົາເຈົ້າໂທມາວຽກເດ້. ໃຫ້ໄປງ່າຍມາງ່າຍ. ຊຸມເຮົາຜູ້ຢູ່ກໍເປັນກຳລັງໃຈໃຫ້ກັນ. ຄົນບ້ານໄກບໍ່ຈັກນີ້ເນາະ ວ່າຄົນບ້ານໄກກໍຮູ້ຈັກ ກະບໍ່ຢາກຮູ້ຈັກປານໃດ. ຜົວແກ້ວເມຍທິບນີ້ເຮັດຜົວແລ້ວເມຍມາແລ້ວເນາະ. ແມ່ຄູໂນ ເງິນກໍໄດ້ ເງິນກໍໄດ້ ຊ່ອຍກັນ. ອັນນີ້ແຫຼະ ເຮົາ ຄົນບ້ານເຮົານະ ຊ່ອຍກັນເບື້ອງຕົ້ນນະ ຄືເງິນກິນທານນີ້ກໍເປັນເງິນຊ່ວຍກັນນັ້ນແລ້ວພີ່ນ້ອງ. ຄົນລະໄມ້ລະມື ຄົນລະຫ້າລະສິບ. ເຮົາວ່າໄດ້ຍິນຂ່າວນະ ບໍ່ພຸດ ເຮົາເບິ່ງ ເຮົາຕາມມາເບິ່ງ ໄດ້ຍິນຂ່າວນີ້ໃຜກໍຊອກເຮົາວ່າ. ຫ້ວຍ ບໍ່ໃຫ້ຄິດແມ່ເຖົ້າເອີຍ. ໂດຍ ບໍ່ໃຫ້ຄິດເຈົ້າກໍໄດ້ ໃຫ້ຄິດວ່າຢູ່ນຳຫຼານເຮົາໄດ໋. ຫຼານເຈົ້ານະ ຜູ້ນ້ອຍໆນະ ໃຈແຂງໆໄວ້ ມັນກໍບໍ່ມີແຕ່ເຮົາ. ບັດນີ້ຍາດພີ່ນ້ອງເຮົາກໍໃຫ້ກຳລັງໃຈຢູ່ເດ້ ກໍຄິດໄປແບບນັ້ນແຫຼະ. ປະສານງານຢູ່ວ່າຊິເອົາມາທຳພິທີຢູ່ບ້ານເຮົາພີ້ແລ້ວ ຄັນເປັນໄປໄດ້ວ່າຊັ້ນຊະເນາະ. ໂດຍ ມີຢູ່ເນາະແມ່. ມີເຄີຍທາງໄທຢູ່. ໂດຍ ມີເຄີຍຝັ່ງໄທ. ຜູ້ຜົວກໍເຈັບ ຜົວນະເຈັບ ຢູ່ໂຮງບານຕອນມື້ວານມື້ຊືນນີ້. ເອົາແລ້ວ ເຊແລ້ວ ເຊແລ້ວນີ້ນະ. ເຊມາໂກເຕະບໍ່? ຄືເກົ່າບໍ່? ຮະ? ເອົາເຕັ້ນ ເຊມາຈົນໄດ້ສ່ຽວເຕະ. ໂອ້ຍ ບໍ່ເຕະມັນກໍໄດ້ຕົກນະ. ມື້ຄືນນີ້ເຂົາເອົາເມືອຮອດເຮືອນບໍ່? ຮະ? ເອົາເມືອຮອດເຮືອນບໍ່ມື້ຄືນ? ວ່າ ບໍ່ໄດ້ມາເຮົາເກັບເດ້ຮະ. ເກັບໄປເຮົາ ເຮົາຊິຈູດເອົາໄວ້. ເອີຍ ທາງຄະນະບ້ານເພິ່ນກໍຊິມາ ມາຢາກໄປວ່າ ພິທີບ້ານເຮົາເນາະ ສົມມຸດເອົາສົບມານີ້ ຊິບໍ່ໄດ້ເອົາເຂົ້າເຮືອນພີ່ນ້ອງ ແຕ່ວ່າເອົາລົງວັດນະໄດ້ ຫຼືວ່າເອົາມາໃສ່ໄວ້ເດີ່ນນີ້ ຫຼືວ່າແບບໃດ ກໍຍັງບໍ່ທັນໄດ້ວ່າ. ໂອເຄ ສະບາຍ ຄິດວ່າໂອເຄ ສະບາຍ. ເດັກ ເພິ່ນວ່າຢາກເອົາສົບມາດຳເນີນ ອັນມາສາສະໜາບ້ານເຮົາ. ບໍ່ໄດ້ເຂົ້າເຮືອນ ໄວ້ດີເສັ້ນນີ້. ນະ ລູກສາວເພິ່ນກໍໄດ້. ນ້ອຍໆ ຄິດ. ເອີ ດຶງຂຶ້ນແດ່ ລາວສົ່ງນະ. ໂອ້ຍ ສະບາຍດີປ້າລຸງເບິ່ງດູ ເດຍ. ນາເດຍ ເຈົ້ານີ້ຊື່ແນວໃດເຈົ້ານະ? ຮະ? ອ້ອຍ. ເອີ ລູກຍັງນ້ອຍໆເນາະ ແມ່ໃຫຍ່ລາວກໍຕັ້ງໂຕໄດ້ແລ້ວ ຕັ້ງຫຼັກໄດ້ແລ້ວ ໃຜກໍໃຫ້ກຳລັງໃຈລາວ ກໍມານັ່ງມາເວົ້ານຳແຂກນຳຄົນລະ ນຳໝູ່ນຳຄູ່ລະພີ່ນ້ອງ. ມັນລົດມັນໄວຢູ່ແລ້ວ ລົດມັນນະ. ຄົນກໍຊິບໍ່ຄ່ອຍຫຼາຍເນາະ ສົບບໍ່ທັນມາຮອດ. ເພິ່ນວ່າຊິເອົາມາພີ້ລະພີ່ນ້ອງ ມາທຳພິທີຢູ່ບ້ານເຮົາ ຖ້າວ່າມັນເປັນໄປໄດ້ເນາະ ຖືວ່າມັນໄປງ່າຍມາງ່າຍ ແຕ່ວ່າກໍບໍ່ງ່າຍແລ້ວ ຢູ່ຊຸມພອນ ຢູ່ບໍ່ໄກໆໜຶ່ງ. ເກັບພາບໄວ້ພຽງສ່ຳນີ້ເດີ ພໍ່ແມ່ພີ່ນ້ອງ ພໍ້ກັນຄລິບໜ້າ ສະບາຍດີ.